ହ୍ୟାଲୋ ଫ୍ରେଣ୍ଡସ୍, ଏଟା ଦେଖୁନ୍, ଆଜି ହଉଛେ ଜନ୍ମାଷ୍ଟମୀ। ଆଉ ଜନ୍ମାଷ୍ଟମୀ ଉପଲକ୍ଷେ ଆପଣମାନଙ୍କ ଠାନ୍କେ ଗୁଟେ ସୁନ୍ଦର ଭିଡ଼ିଓଟେ ଆଣିଛେଁ। ଆଶା କରୁଛେଁ ଯେ ଆପଣମାନକେ ସମସ୍ତଙ୍କୁ ଇ ଭିଡ଼ିଓ ଭଲ୍ ଲାଗ୍ବା। ଆପଣମାନେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଇ ଭିଡ଼ିଓକେ ଦେଖୁନ୍। ତ ଚାଲୁନ୍ ଆଗକେ ଦେଖମା। ବ୍ଲଗ୍ ଭିଡ଼ିଓ ତ ବହୁତ ଦିନ ହେଲାନ ମୁଇଁ ହେନ୍ତା ବି ନି ବନାବାର୍, ଇଟା ଆଜି ଫିର୍ ବି ବନଉଛେଁ, ଖାସ୍ କରିକରି ଆପଣମାନଙ୍କର ଲାଗି। ଆଉ ଆଜି ଜନ୍ମାଷ୍ଟମୀ ଥିଲା, ସେଥିର୍ ଲାଗି। ଇଟା ଦେଖୁନ୍, ଇଟା ମୁଇଁ ପୂଜା କରବାର୍ ଲାଗି ସବୁ ଥାଲି ଥୁଲାକେ ସବୁ ସଫା ସୁତର କରିଦେନି, ଯେତେ ସବୁ ମହାପୁରୁଟା ଥିଲା। ଆଉ ଏଟା ଶୁଖେଇ ଦଉଛେଁ ଗୁଟେ ସଫା କପଡ଼ାରେ। ଆଉ ଏଟା ଫିର୍ ସନ୍ଧ୍ୟାରେ ଯେତେ ସବୁ ଶୁଖି ଯାଇଥିଲା ସବୁ କପଡ଼ା କୁପଡ଼ିକେ ସବୁ ଭଗବାନରଟାକେ ଚଉତି ଦେନି ଗୁଟେ ସାଇଡ଼୍ରେ, ଆଉ ଗୁଟେ ସାଇଡ଼୍ରେ ସବୁ ମହାପୁରୁ ଥାଲି ଗିନା ମାନେ ସବୁ ଗୁଟେ ସାଇଡ଼୍ କରିଦେନି। ଆଉ ଏଟା ନଉଛେଁ ଦେଖୁନ୍। ଫ୍ରେଣ୍ଡସ୍ ମାନେ, ଆପଣମାନକେ ଗୁଟେ କଥା କହବାର୍ ଲାଗି ଭୁଲି ଯାଇଛେଁ। ଆମେ ଏବେ ରହୁଛୁଁ ଇଟା ଆମର୍ ରମେଶ ହାଇସ୍କୁଲ ଫିଲ୍ଡ ସାମ୍ନାରେ, ଯେନ୍ଟା କି ଆମର୍ ନିଜର୍ ଘରେ ଏକା ରହୁଛୁଁ। ଆଉ ଇନ ଫାର୍ଷ୍ଟ ପୋଷ୍ଟ ଅଫିସ୍ ଥିଲା, ଏବେ ତାମାନେ ପୋଷ୍ଟ ଅଫିସ୍ ଚେଞ୍ଜ ହେଇଗଲାନ। ଇଟା ଯେତେବେଲେ ଖାଲି ହେଇଗଲା, ଆମେ ଇନକେ ସିଫ୍ଟ ହେଇ ଆସିଛୁଁ। ଆଉ ଇନ ଆଗରୁ ରହୁଥିଲେ, କିଏ କିଏ ମାନେ ରହୁଥିଲେ ବହୁତ ଲୋକ୍, ଯେହେତୁ ଅଫିସ୍ ଥିଲା ଏଠାନେ ଏକା। ଆଉ ସେମାନେ ବହୁତ ଟିକେ ଏଇଟା କରିଦେଇଥିଲେ କ୍ୱାର୍ଟର ମାନକେ, ସେଥିର୍ ଲାଗି ଟିକେ ଆପଣ ନଜର ଅନ୍ଦାଜ କରବେ ଏଇଟାକେ। ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଛି ସବୁଆଡ଼େ, ସିମେଣ୍ଟ ମାନେ ଟିକେ ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଛି, ଟିକେ ଦେଖବାର୍ ଲାଗି ଟିକେ ଭଲ୍ ଲାଗ୍ବା। ଇନେ କାର୍ପେଟ ପକେଇଦେଲେ ବି ହେତା, ବାକି ଟିକେ ମତେ ଭଲ୍ ନାଇଁ ଲାଗେ, କାଣା କି କାର୍ପେଟ ଯଦି ପକେଇଦେମା ବେଲେ ଘରକେ ଟିକେ ସଫା ସୁତର କଲା ବେଲେ ବହୁତ ଅସୁବିଧା ହେସି। ଆଉ ମତେ ପୁଛାପୁଛି କରବାର୍ ଲାଗି ଖାଲି ଭଲ୍ ନାଇଁ ଲାଗେ, ମତେ ଟିକେ ପାଣି ଦେଇକରି ଘରକେ ଧୁଆ ଧୁଇ କଲେ ଯାଇକରି ଭଲ୍ ଲାଗ୍ସି। ଆଉ ସେଥିର୍ ଲାଗି ମୁଇଁ ଇନ ନି ପକେଇ ମଗାବାର୍ କାର୍ପେଟ। ଆପଣମାନେ ଯେହେତୁ ଭିଡ଼ିଓ ଦେଖିବେ ବେଲେ ଯେନ୍ତା କରି ହେଲେ ବି ମାଇଣ୍ଡରେ ତାମାନେ ଆସ୍ବା ଯେ ଏଇଟା କାଣା ହେଇଛେ ଆକ୍ଚୁଆଲି ବୋଲିକରି, ସେଥିର୍ ଲାଗି ମୁଇଁ ଫାର୍ଷ୍ଟ ଷ୍ଟାର୍ଟିଂରୁ ଏକା କହିଦଉଛେ। ଏଇଟା ଦେଖୁନ୍, ଏଇଟା ସନ୍ଧ୍ୟାର ଲାଗି ଏଇଟା ଭୋଗ ବନାବାର ଲାଗି ଏଇଟା ପୁରୀ ଛନା ହଉଥିଲା, ବେଲୁଥିନି ଏଇଟା। ସବୁକେ ତାମାନେ ଟିକେ ସ୍ପିଡ୍ ବଢ଼େଇ ଦେଇଛେଁ ଭିଡ଼ିଓ ମାନକେ। ଆପଣମାନେ ନାହେଲେ ବୋରିଂ ହେଇଯିବେ ବୋଲିକରି, ବହୁତ ଲଙ୍ଗ୍ ହେଇଯିବା ବେଲେ ତ ବୋରିଂ ଏକା ଲାଗ୍ବା ନା ଭିଡ଼ିଓ, ସେଥିର୍ ଲାଗି ଟିକେ ସ୍ପିଡ୍ ବଢ଼େଇ ଦେଇଛେଁ ମଝିରେ ମଝିରେ। ଆଉ ଭିଡ଼ିଓ କେନ୍ତା ହଉଛି ଯେ ମତେ ଟିକେ କହେବେ କମେଣ୍ଟରେ। ମୁଇଁ ଇଟା ପୁରୀ ବେଲବାର୍ ଆଗରୁ ସବୁ ତରକାରୀ ତୁରକାରୀ ସବୁ ରେଡ଼ି କରି କରି ରଖିଦେଇଥିନି ନ। ଅନ୍ୟ ଜିନିଷ୍ ମାନେ କିଛି ନି ବନେଇ ପାରନି ନ। ମତେ ବି ଟିକେ ଭଲ୍ ନାଇଁ ଲାଗୁଥି, ଆଉ ଏକଲା ଜଣେ ବନେଇ ବି ନି ହୁଏ, ଟିକେ ମୁଇଁ ନି ପାରେ। ସେ ଯେନ୍ ରସବରା ପୁରୀ ବନାବାର୍ କଥା, ସୁଜି ସୁଜା ଟିକେ କର୍ମି କେଁ ବୋଇନି ଯେ ମାନେ ଆମେ ନି ଖାଉଁ ସୁଜି ବୋଇଲେ, ବେଲେ ମୋର୍ ଏକଲା ଲାଗି କେତେ ବନାମି ବୋଇନି, ଆଉ ନି ବନେଇନ। ପୁରୀ ପୁରା ମିଠା ମୁଠି କାଁ କାଣା ଆନିକରି କରି କୁରା ଦେନି। ଯେନ୍ତା ବି ଜାନିଛେଁ ସେନ୍ତା କରିଛେଁ ଫ୍ରେଣ୍ଡସ୍। ଆପଣମାନଙ୍କର ଆଡ଼େ କିଏ କିଏ କରସନ୍ ଜନ୍ମାଷ୍ଟମୀ ଯେ ମତେ ଟିକେ କମେଣ୍ଟରେ କହେବେ, ଯେନ୍ମାନେ ବି ଦେଖୁଛନ୍ ଇ ଭିଡ଼ିଓ। ମୁଇଁ ତ ଛୋଟ୍ ବେଲୁ କରି ଆସିଛେଁ। ଆମ ଘରେ ଯେତେବେଲେ ଛୋଟ୍ ଥିନି, ମା ବାପା ଆଉ ମୁଇଁ କରି କରୁଥିନୁ। ଆଜି ବି ସେମାନେ ବି କରୁଛନ୍ ଆଉ ମୁଇଁ ବି କରସି। ଇନ ମୋର୍ ଶାଶୁ ଘରେ ତାର୍ମାନେ କିହେ ନି କରନ୍ ଇନ ଇ ପୂଜା। ବାକି ଅନ୍ୟ ପୂଜା ମାନେ ସବୁ କରସନ୍। ସବୁବେଲେ ପୂଜା ପାଠରେ ଏକ ଦିନ ବି ତାର୍ମାନେ ଏନ୍ତା ନିନ ଯେ କେନ୍ଟା ନି କରବାର୍ ବୋଲି କରି ସବୁ ପୂଜା କରସନ୍ ଆମର୍ ମା ଯେନ୍ଟା, ମୋର୍ ଶାଶୁର୍ କଥା କହୁଛେଁ। ପୂଜା ପାଠ ମାନେ କରସନ୍ ଯେ ଆମର୍ ଏକା ମଜା ହେଇଯାଏସି ଫ୍ରେଣ୍ଡ। କେନ୍ଥିର ଲାଗି ଜାନିଛନ୍ କେଁ? କାଏଁଥିର ଲାଗି କି ଆମକେ ଏକା ଖାଇବାର୍ ଲାଗି ମିଲୁଥିସି ନ ସବୁବେଲେ ପ୍ରସାଦ। ଆମେ ଯେ କୌଣସି ବି ପୂଜା କରୁଁ, ଆମେ ଯଦି ଦିଲ୍ରୁ ଯଦି ଗୁଟେ ଜିନିଷଟେ କର୍ମା ବେଲେ ସେଟା ବହୁତ ଭଲ୍ ଲାଗ୍ସି। ଆଉ ଆମର୍ ସେ କାର୍ଯ୍ୟ ବି ସଫଲ୍ ହେସି ଫ୍ରେଣ୍ଡସ୍, ଇଟା ତ ଆପଣମାନେ ବି ଜାଣିଥିବେ। ଆଉ ସେନ୍ତା ଇ ଜନ୍ମାଷ୍ଟମୀ ପୂଜା ବି ବହୁତ ଭଲ୍ ଲାଗ୍ସି, ଯେହେତୁ କୃଷ୍ଣଙ୍କର ଜନ୍ମଦିନ ଇଟା ଇ ଦିନ ହେସି ଜନ୍ମାଷ୍ଟମୀରେ। ସେ ଯେହେତୁ ଜନ୍ମ ହେଇଥିଲେ, ସେଥିର୍ଲାଗି ଇ ପୂଜାଟା ତାର୍ ମାନେ ପାଲନ କରାଯାଏସି ସବୁଆଡ଼େ। ଫ୍ରେଣ୍ଡସ୍, ଆପଣମାନେ ଇ ଜନ୍ମାଷ୍ଟମୀରେ କିଏ କିଏ ସେ ଶ୍ରୀକୃଷ୍ଣ ଜନ୍ମର ଗୀତ ପଢ଼ସନ୍, କମେଣ୍ଟରେ ନିଶ୍ଚିତ ଭାବେ କହେବେ, ମୁଇଁ ପଢ଼୍ସିଁ ଯେହେତୁ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡସ୍। ସେଟା ଯେତେବେଲେ ପଢ଼ବେ, ତାର୍ମାନେ ଯେ ବି ତାର୍ମାନେ ପଢ଼ବା, ସେ ବୁଝିପାରବା ଯେ ଆକ୍ଚୁଆଲି କେନ୍ତା କାଣା ହେଇଥିଲା ବୋଲିକରି। ଆଉ ଦିଲ୍ରୁ ଯଦି ସେ ବହିଟା ଯଦି ପଢ଼ୁଛ ବୋଲେ ଆଖିରୁ ପାଣି ବି ବାହାରି ଆସି। ମୁଇଁ ତ ପୁରା କାନ୍ଦି ପକାସି ଫ୍ରେଣ୍ଡ, ବହୁତ ଇମୋସନାଲ୍ ହେଇଯାସି। ଭଗବାନ ଶ୍ରୀକୃଷ୍ଣ ଯେତେବେଲେ ଗୋପପୁରରୁ ମଥୁରାକେ ଯାଏସନ୍ ତାଙ୍କର୍ ମା ଯଶୋଦାକେ ଛାଡ଼ିକରି, ସେତେବେଲେ ଯଶୋଦା କାନ୍ଦି କାନ୍ଦି କରି ସେ ତାକେ ବହୁତ କଥା କହେସନ୍ ଯେ ତୁଇ ମତେ ଛାଡ଼ିକରି ନି ଯା, ମତେ ଯଦି ଛାଡ଼ିକରି ଯିବୁ ବୋଲେ ମତେ ମାରି ଦେଇକରି ଯା ବୋଲିକରି କହେସନ୍। ସେ ପଦଟା ତାର୍ମାନେ ଏତେ ଇମୋସନାଲ୍ କରସି, ଏତେ ଏଇଟା ଲାଗ୍ସି ଯେ ନି କହନ ଫ୍ରେଣ୍ଡସ୍, ବହୁତ ଦୁଃଖ ଲାଗ୍ସି। ଭଗବାନ ଶ୍ରୀକୃଷ୍ଣ ତାଙ୍କର୍ ମା ଯଶୋଦାକେ କହେସନ୍ ଯେ, ବୁଝାସନ୍ ତାର୍ମାନେ ଯେ ମୁଇଁ 4 ଦିନ ଲାଗି ଯାଉଛେଁ ମା, ଆଉ କଂସ ମାମୁଁ ମତେ ଡକେଇଛନ୍, ଯେହେତୁ ସେ ଯାତ୍ରା କରୁଛନ୍, ଆଉ ମୁଇଁ 4 ଦିନ ଦେଖିକରି, ଯାତ୍ରା ଦେଖିକରି ଫିର୍ ପଲେଇ ଆସ୍ମି ତମର୍ ନିକେ, ତମେ କାଏଁ ଯେ ଏନ୍ତା କାନ୍ଦୁଛ ଗୋ ମା ବୋଲିକରି କୃଷ୍ଣ ମହାପ୍ରଭୁ ତାହାକେ ବୁଝେଇଥିସନ୍ ମା ଯଶୋଦାକେ। ସେ ଟାଇମ୍ରଟା ତାର୍ମାନେ ବହୁତ ଦୁଃଖ ଲାଗ୍ସି ସେଟା ପଢ଼ିକରି। ଗୁଟେ ମାଟେ କେତେବେଲେ ବି ତାର୍ ପୁଅକେ ଛାଡ଼ିକରି ରହି ନି ପାରେ ଫ୍ରେଣ୍ଡସ୍। ଆଉ ଇଟା ତ ଭଗବାନ ଏ, ସ୍ୱୟଂ ଶ୍ରୀକୃଷ୍ଣ, ତାହାକେ କିଏ ବା ତାର୍ମାନେ ପାସରି ପାରବା, କିଏ ବା ଭୁଲି ପାରବା? ଇ ଭିଡିଓକେ ସ୍କିପ୍ ନି କରି କରି ଆଗକେ ଦେଖୁନ୍ ଫ୍ରେଣ୍ଡ, ବହୁତ ଭଲ୍ ଲାଗ୍ବା। ଇଟା ପୂଜା ବି ଷ୍ଟାର୍ଟ ହେଇଗଲାନ ଫ୍ରେଣ୍ଡସ୍, ଦେଖୁନ୍। कृष्णाय वासुदेवाय हरये परमात्मने। प्रणतः क्लेशनाशाय गोविन्दाय नमो नमः। ପୂଜାର ଲାଗି ଯେନ୍ ଯେନ୍ ପ୍ରସାଦ ଦରକାର, ସବୁ ଏଇଟା ବଢ଼ା ହେଲାନ। ପୁରୀ ବି ବନେଇ କରି ଏଇଟା ଆନିକରି ରଖିଛେଁ ଇନ ଭୋଗ ଚଢ଼ାବାର୍ ଲାଗି ଭଗବାନ ଠାନେ, ଦେଖୁନ୍। ଆମେ ଇଟା ଯେନ ରହୁଛୁଁ, ଇନ ଏକ୍ସଟ୍ରା କ୍ୱାର୍ଟର ଏକା ନିନ, ତାର୍ ମାନେ ଇଟା ଅଫିସ୍ ହିସାବେ ଇଟା ଆଗରୁ ବନା ହେଇଥିଲା, ବହୁତ ଦିନର୍ ଘର୍ ଇଟା। ଇଟା ଯେନ୍ଟା କି ତାର୍ ମାନେ ଆମର୍ ଦାଦା, ବୁଢ଼ା ଦାଦା ସେମାନେ ବନେଇଥିଲେ, ବାକି ସେମାନେ ଏବେ ନାଇଁନ, ଏକ୍ସପାୟାର କରିଗଲେନ, ଗୁଟେ ବର୍ଷ ହେବା ସେମାନେ ଖରାପ ହେଇଗଲେନ। ଆଉ ଇ ଘରକେ ଟିକେ କଲର୍ କରବାର୍ ଲାଗି ବହୁତ ଦିନ ହେଲାନ ଭାବିଛେଁ ଯେ କାଣା କରବି ଫ୍ରେଣ୍ଡସ୍, କଲର୍ ବି କରି ନି ହେବାର୍। କାଏଁ ଯେ କି ମୋର୍ ହଜବେଣ୍ଡ ସବୁବେଲେ ଘରେ ନି ଥନ୍, ବେଲେ ମୁଇଁ ଏକଲା ଥିଲେ ମୁଇଁ କେନ୍ତା କରି କାଣା କରିପାରମି? ଆଉ ଏଇଟା ଏଥର ନୂଆଖାଇ ସରିଯାଉ, କଲର୍ ଫଲର୍ ଟିକେ କର୍ମା ବୋଲିକରି ଭାବିଛେଁ। ଟିକେ ଭଲ୍ ନି ଦିଶବା, ଇଗ୍ନୋର କରବେ ଏଇ ଜିନିଷ୍ ମାନକେ। ବାକି ସଫା ସୁତର କରାହେଇଛେ, ଫିର୍ ବି ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ ତଲ୍। ମତେ ଟିକେ ବହୁତ ଅଜବ ଲାଗୁଛେ। ନିଜର୍ ଘରକେ ତ ବନାବାର୍ ଏକା ପଡ଼ବା ନା, କେତେ ଦିନ ତକ୍ ତାର୍ ମାନେ ଏଇଟା ରଖମି? ଇ ଭିଡିଓଟା ଏଇଟା ହଲି ଯାଇଛେ, ଯେହେତୁ ଇ ଭିଡିଓଟା ଏଇଟା ବାବୁ ଆମର ବନେଇ ଦେଇଥିଲା, ମୁଇଁ ପୂଜା କରୁଥିଲି ବୋଲିକି, ସେଥିର୍ଲାଗି ପୁରା ଟିକେ ବେଶୀ ହଲେଇ ଦେଇଛେ, ହେଥିର୍ ଲାଗି କ୍ୟାମେରା ଟିକେ ଭଲସେ ନାଇଁ ଆସି। ପୁରାଣ ପଢ଼ବ ଇହାଦେ? ବନ୍ଦ କରମି? ପୁଅ ଝିଅ ସିନା ବାପ ଘର କରା ସୁଖ, ମୋର ସେ ସୁଖ ଭାବ ଭାଙ୍ଗୁ ପଦ୍ମ ମୁଖ, ତୁହି ସିନା ମୋର ବାପ ସୁବର୍ଣ୍ଣ ଗଡ଼ିଆ, ପୁତ୍ର ନ ଥିବାର ଘର ହୋଇ ପଡ଼ିଆ। ପୁତ୍ର ନାହିଁ ଥିଲା ଘର ବଂଶ ଯାଏ ନାଶ, ସେ ଭୂମିରେ କଅଁଳଇ ଦୁବଲତା ଘାସ। ତୁହି ଥିଲେ ସିନା ବାପ ଦୁବହେବ ଦାରୁ, ମରିବା ଉପରେ ବାପ କେତେ କହିପାରୁ। ଫ୍ରେଣ୍ଡସ୍, ଆପଣମାନକେ ଯଦି ଇ ଭିଡିଓ ସବୁ ଯଦି ମୁଇଁ ଦେଖାମି ବେଲେ ବହୁତ ଲଙ୍ଗ୍ ହେଇଯିବା ଭିଡିଓଟା, ଆଉ ଆପଣମାନକେ ବି ଦେଖବାର୍ ଲାଗି ବୋରିଂ ଲାଗ୍ବା। ସେଥିର୍ଲାଗି ବହୁତଟି ଭିଡିଓ ଏନ୍ତା କି ତାର୍ ମାନେ ମୁଇଁ କାଟି ବି ଦେଇଛେଁ। ମା ପଛେ ପଛେ ଯେହ୍ନେ ପୁତ୍ର କାନ୍ଦୁଥାଇ, ଏପରି ଲୋକଙ୍କୁ ବାପ କେହି ନାହିଁ ସରି, ଆଜିଠାରୁ କଂସ ରାଜା ହେଲା ମୋ ଭଗାରୀ। ମାତା ସିନା ଜାଣିପାରେ ପୁଅର କାନ୍ଦଣା। ଇ ଶ୍ରୀକୃଷ୍ଣ ଜନ୍ମାଷ୍ଟମୀ ଗୀତରୁ ବହୁତ କିଛି ଶିକ୍ଷା ମିଲସି ଫ୍ରେଣ୍ଡସ୍। ଇଥିରୁ ଆମେ ତାର୍ ମାନେ ଜାଣିପାରମା ଯେ ଭଗବାନ ନିଜେ ବି କାନ୍ଦିଛନ୍। ସେ ତ ସ୍ୱୟଂ ଭଗବାନ ବିଷ୍ଣୁ, ଆଉ ଆମେ ତ ସାଧାରଣ ମଣିଷମାନେ ଫ୍ରେଣ୍ଡ। ଦୁନିଆରେ ବଞ୍ଚିବାର୍ କାଇ ହେଲେ ସୁଖ ଦୁଃଖ ଦୁଇଟାକେ ଆମକେ ନିଜର୍ କରି କରି ଚଲବାର୍କେ ପଡ଼ବା ଫ୍ରେଣ୍ଡସ୍। ଇଟା ଏକା ଦୁନିଆର ନିୟମ। ମାସରେ ହେବ ହର ଗୌରୀ ପୂଜା, ଗୋପପୁରେ ଦେଉଳେ କେ ବାନ୍ଧିବ ରେ ଧ୍ୱଜା। ସତ୍ୟ ଯେବେ ସଂସାରରେ ଚନ୍ଦ୍ର ସୂର୍ଯ୍ୟ ଥିବ, କଂସର ଜୀବନ ନିଶ୍ଚେ ଯୁଗ କାଳେ ଯିବ। ମୋହର କାନ୍ଦଣା କଂସ ରାଜା ଭୋଗ କରୁ, ଧନୁଯାତ୍ରା ଦେଖି କରି କଂସ ରାଜା ମରୁ। ମୋ କୂଳରୁ ମୋ ପୁଅକୁ ନେଉଛି ଛଡ଼ାଇ, ସତ୍ୟ ଯେବେ ଧର୍ମ ଥିବ ଦେବୁ ରେ ଦେଖାଇ। ମାତା ଠାରୁ ପୁତ୍ରକୁ ଯେ ଛଡ଼ାଇ ରଖଇ, ଏମନ୍ତ ଲୋକଙ୍କୁ ଦେଖ ମୂର୍ଖ ବୋଲି କହି। ଗାଈ ବାଛୁରୀକୁ କେହୁ ଅଲଗା ବାନ୍ଧଇ, ଏମନ୍ତ ଲୋକଙ୍କୁ ଦେଖି ଚଣ୍ଡାଳ ବୋଲାଇ। ମାତା ପିତା ବୋଲି ଯେହୁ ପୁତ୍ର ନ କରଇ, ଏମନ୍ତ ପୁତ୍ରକୁ ଦେଖ ପଶୁ ବୋଲି କହି। ମାତା ପିତାଙ୍କୁ ଯେହୁ ଦୁଃଖ ଦେଉଥିବ, ମରିବା କାଳକୁ ଅନ୍ନ ବସ୍ତ୍ର ନାହିଁ ଦେବ। ଏମନ୍ତ ପୁତ୍ରକୁ ନିମ୍ବ ବୃକ୍ଷ ଯେ ବୋଳିବ, ମରିବା କାଳରେ ଯମରାଜା ଧରି ନେବ। ନର୍କ କୁଣ୍ଡରେ ତାହାର ପିଣ୍ଡକୁ ଢାଳିବ, ଶିମିଳି ବୃକ୍ଷରେ ତାକୁ ଦଣ୍ଡ ଦିଆଇବ। ଇ ଭିଡିଓରେ ମୁଇଁ ଆପଣମାନକେ ସବୁ ତ ନି ଦେଖେଇ, କେତେଟା ମେନ୍ ମେନ୍ ପଏଣ୍ଟ ମାନେ ଦେଖେଇଛେଁ, ଆପଣକେ ଶୁଣେଇଛେଁ, ଯେନ୍ଟା ଶୁନି କରିକି ଆପଣମାନେ ବି କିଛି କିଛି ବୁଝିପାରବେ। ଆଉ ଆଶା କରୁଛେଁ ଯେ ଆପଣମାନକେ ଇ ଭିଡିଓଟା ବହୁତ ଭଲ୍ ଲାଗ୍ବା। ଇ ଗୀତ ଯେନ୍ ଗାଉଛେଁ ଯେ ଫ୍ରେଣ୍ଡସ୍, ଯେତେବେଲେ ତାର୍ ମାନେ ମୁଇଁ ମୋର୍ ମନ୍ ଭିତରୁ ଗାଇଛେଁ ନା, ମୋର୍ ଆଖିରୁ ବି ପୁରା ପେନ୍ ବାହାରି ଆସିଛେ, ବହୁତ ଦୁଃଖ ଲାଗିଛେ ସେ ଟାଇମ୍କେ ଭାବିକରି। ଯେତେବେଲେ ଶ୍ରୀକୃଷ୍ଣ ତାଙ୍କର୍ ମା'କେ ଛାଡ଼ି କରି ଯାଇଛନ୍। ବହୁତ ଦୁଃଖ ଏଇଟା। ମାତାକୁ ବୋଧ କରି ଶ୍ରୀକୃଷ୍ଣ ଚଳିଲେ, କହି ଘାସି ହୀନ ପାପୀ ଗୀତାରେ ଭଣିଲେ। ଓଁ ଶ୍ରୀକୃଷ୍ଣାୟ ବାସୁଦେବାୟ ହରୟେ ପରମାତ୍ମନେ, ପ୍ରଣତଃ କ୍ଲେଶନାଶାୟ ଗୋବିନ୍ଦାୟ ନମୋ ନମଃ। ॐ यदा यदा हि धर्मस्य ग्लानिर्भवति भारत, अभ्युत्थानम् अधर्मस्य तदात्मानं सृजाम्यहम्। परित्राणाय साधूनां विनाशानं च दुष्कृताम्, धर्मसंस्थापनार्थाय सम्भवामि युगे युगे। ଜୟ ଶ୍ରୀକୃଷ୍ଣ। ଜୟ ବୃନ୍ଦାବନ ବିହାରୀ ଲାଲ କି। କଳା ଦେହେ ତୋର କଳା କେ ବୋଳିଲା, କାଳିଆ ତୋ ନାମ କିଏ ସେ ଦେଲା? ଦିନ ଗଣି ଗଣି 22 ପାହାଚେ, ଅକାରଣେ ମୋର ଜୀବନ ଗଲା। ନାଚୁଥାଉ ଦେବଦାସୀ ମେଳେ, ତୁ ରେ ଗୋପାଳ ମଉଡ଼ମଣି, ତୁ ରେ ଗୋପାଳ ମଉଡ଼ମଣି। ଧନ୍ୟ ତୋର ବାଙ୍କ ଚାହାଣୀ, ତୋତେ ଗଢ଼ିଛି କେଉଁ ବିନ୍ଧାଣୀ। ଧନ୍ୟ ତୋର ବାଙ୍କ ଚାହାଣୀ, ତୋତେ ଗଢ଼ିଛି କେଉଁ ବିନ୍ଧାଣୀ। ଭାସୁଥିଲୁ ମହୋଦଧି କୂଳେ, ତୋତେ ଆଣିଛି ପାଣିରୁ ଛାଣି, ତୋତେ ଆଣିଛି ପାଣିରୁ ଛାଣି। ଧନ୍ୟ ତୋର ବାଙ୍କ ଚାହାଣୀ, ତୋତେ ଗଢ଼ିଛି କେଉଁ ବିନ୍ଧାଣୀ। ଧନ୍ୟ ତୋର ବାଙ୍କ ଚାହାଣୀ, ତୋତେ ଗଢ଼ିଛି କେଉଁ ବିନ୍ଧାଣୀ। ଭାସୁଥିଲୁ ମହୋଦଧି କୂଳେ, ତୋତେ ଆଣି